ܒܢܝ̈ ܐܘܡܬܝ ܐܫܘܪܝܐ ܬܒܝܠܐܝܬ، ܩܕܡܬܘܟܘܢ ܒܪܝܟܐ. ܡܢܕܪܫ ܐܝܩܪܐ ܓܘܪܐ ܝܠܗ ܕܡܩܪܒܢ ܠܕܐܗܐ ܚܘܪܙܐ ܩܬܘܟܘܢ ܕܒܐܬܝܐ ܝܠܗ ܡܢ ܣܝܕܢܝ ܐܘܣܬܪܠܝܐ، ܡܢ ܣܬܘܕܝܘ ܠܐܟܐ. ܘܐܢܐ ܚܘܪܙܐ ܒܢܝ̈ ܐܘܡܬܝ ܣܡܐ ܙܘܕܐ ܟܪܝ ܟܪܝ ܥܒܕܚ. ܘܒܕܐܗܐ ܩܨܬ ܕcoronavirus ܒܢܝ̈ ܐܘܡܬܝ ܒܚܙܝܐ ܝܬܘܢ، ܡܢܕܪܫ ܓܘ ܝܘܪܘܦ، ܣܒܒ ܐܬܪ̈ܘܬܐ ܩܝܪ̈ܐ ܝܢܐ ܘܐܡܪܝܟܐ ܘܕܘܟܢ̈ܐ ܐܚܪ̈ܢܐ، ܐܗܐ ܠܦܐ ܕܐܪܒܥܐ ܐܬܐ ܠܗ، ܐܗܐ fourth wave ܕܐܗܐ pandemic. ܐܝܟ ܓܘ ܐܘܣܬܪܝܐ، ܕܝܗܒ ܠܗܘܢ ܦܘܩܕܢ̈ܐ ܩܕ ܐܢܐ restaurants ܘcoffee shop ܘܫܘܠܐ ܟܠܗ ܕܘܪܝ. ܩܐ ܒܨܘܪܬܐ ܚܕ 10 ܝܘܡܢ̈ܐ ܩܕܡ Christmas. ܘܪܒܐ ܕܘܟܢ̈ܐ ܐܚܪ̈ܢܐ ܦܝܫܝ ܕܘܪܝ ܓܘ ܐܬܪܐ، ܘܐܬܪ̈ܘܬܐ ܐܚܪ̈ܢܐ ܓܘ ܝܘܪܘܦ ܒܢܝ̈ ܐܘܡܬܝ ܡܘܬܢ̈ܐ ܟܠ ܝܘܡ ܟܠ ܟܡܐ ܕܩܝܩ̈ܐ ܡܝܬܐ ܝܢܐ ܟܡܐ ܦܪ̈ܨܘܦܐ. ܝܥܢܝ ܓܘ ܩܪܬܐ ܩܕ ܗܘܐ ܠܗ ܬܡܐ، ܩܪܬܐ ܙܐ ܥܒܕܐ ܠܗ ܪܒܐ ܟܐܪ ܠܕܐܗܐ ܡܢܕܝ. ܒܝܕܥܝܐ ܝܠܗ ܓܘ ܐܘܣܬܪܠܝܐ، ܓܘ ܕܘܟܢ̈ܐ ܐܚܪ̈ܢܐ ܩܕ ܝܢܐ ܒܘܫ ܦܐܝ ܢܛܝܪ ܗܘܐ ܡܢܕܝ، ܘܒܘܫ ܙܘܕܐ vaccinate ܗܘܝܐ ܝܢܐ، ܐܝܢܐ ܐܢܝ ܓܘ ܝܘܪܘܦ ܟܠܗ ܥܒܝܕܐ ܝܗܘܐ vaccinate ܐܝܢܐ ܗܘܐ ܠܗ. ܐܗܐ ܒܢܝ̈ ܐܘܡܬܝ، ܐܗܐ coronavirus ܝܠܗ ܐܝܟ ܚܕ weapon ܒܢܝ̈ ܐܘܡܬܝ، ܝܗܘܐ ܚܕ ܡܢܕܝ ܪܒܐ ܚܪܬܐ. ܗܠ ܐܡܪܝܟܝ̈ܐ ܓܢܗ ܒܕܒܩܝ ܠܗܘܢ ܐܢܝ ܕܟܬܘܪ̈ܐ ܕܝܗܘܘ involved، ܐܢܝ scientists، ܩܕ ܝܗܒܠ ܠܗܘܢ إجازة ܩܕ ܥܒܕܝ enhance ܩܐ ܚܕ natural virus. ܘܦܠܛ ܠܗ ܡܢ ܕܗܝ lab ܕܘܘܗܢ. ܐܗܐ ܚܪܬܐ ܒܬ ܗܘܝܐ ܕܝܢܬܐ ܠܕܐܢܝ ܒܕܒܩܝ ܠܗܘܢ ܒܢܝ̈ ܐܘܡܬܝ. ܗܠ FBI ܝܠܗ ܘܚܘܟܡܐ ܕܐܡܪܝܟܐ ܒܕܒܩ ܠܗܘܢ، ܗܠ ܓܘ ܐܡܪܝܟܐ ܓܢܗ ܐܝܬ ܗܘܐ scientists ܩܕ ܦܠܝܚܐ ܝܢܐ ܡܢ ܘܘܗܢ. ܒܝܕܥܝܐ ܝܠܗ ܩܕ ܐܬܘܪ̈ܝܐ ܕܝܢ ܓܘ ܐܘܣܬܪܠܝܐ ܗܘܝ ܪܒܐ ܙܗܝܪ̈ܐ، ܗܠܐ ܐܝܬܢ، ܗܠܐ ܐܗܐ virus ܐܝܬܢ. ܐܦܢ ܐܘܣܬܪܠܝܐ ܐܕܝܐ ܡܛܝܬܐ ܝܠܗ ܙܘܕܐ ܡܢ 90% ܩܕ ܬܘܣ ܡܛܝ ܠܗ ܩܕ ܗܘܝܬܐ ܝܠܗ double vaccine ܡܚܝܐ، ܐܢܝ ܕܝܢܐ ܬܪܝ vaccine ܡܚܝܐ. ܘܐܝܢܐ ܡܢܕܪܫ ܒܕܝܪܐ ܝܠܗ. ܐܕܝܐ ܒܐܬܝܐ ܝܠܗ ܚܕ wave ܣܚܝܢܐ ܩܕ ܐܬܐ ܠܗ ܓܘ ܝܘܪܘܦ ܐܕܝܐ. ܐܦܢ ܦܠܚܐ ܝܢܐ ܠvaccine ܐܚܪܢܐ ܒܐܬܝܐ ܝܢܐ ܐܕܝܐ ܓܘ market. ܗܠ ܐܬܪ̈ܘܬܐ ܪܒܐ ܡܕܢܚܐ ܪܒܐ ܡܘܬܢ̈ܐ ܐܝܬܠܢ ܒܢܝ̈ ܐܘܡܬܝ، ܚܕ ܐܬܪܐ ܕܐܝܪܢ ܝܠܗ، ܝܘܡܐܝܬ ܛܡܘܪܐ ܝܢܐ ܪܒܐ ܐܢܫ̈ܐ ܒܢܝ̈ ܐܘܡܬܝ. ܐܡܝ̈ܐ. ܗܠ ܡܠܐ ܝܢܐ fully vaccinate ܒܝܕ herd، ܝܥܢܝ ܥܠܡܐ، ܦܣܩܐ ܠܐ ܝܠܗ ܦܝܫܐ ܒܝܕ vaccination ܠܐ ܝܠܗ ܫܩܝܠܐ، ܠܝܬ ܠܗܘܢ. ܐܝܢܐ ܒܫܩܠܝ ܢܘܦܢܝ. ܒܣ ܥܡ ܐܫܘܪܝܐ ܒܢܝ̈ ܐܘܡܬܝ ܚܨܚܝܬܘܢ ܓܢܘܟܘܢ. ܠܐ ܚܫܒܘܢ ܩܕ ܝܬܘܢ double vaccinated، ܝܥܢܝ ܗܘܝܬܘܢ ܬܪܝ ܥܕܢܐ vaccine ܫܩܝܠܐ، ܩܕܡܝܬܐ ܘܬܪܝܢܐ ܬܪܝ، ܐܚܪܢܐ ܟܠ ܡܢܕܝ okay ܝܠܗ، ܚܕܟܐ ܚܨܚܝܬܘܢ ܓܢܘܟܘܢ. Masks ܡܦܠܚܘܢ. ܚܫܒܬܐ ܙܘܕܐ ܩܕܡ ܐܕܝܐ ܒܢܝ̈ ܐܘܡܬܝ، ܚܙܐ ܠܘܟܘܢ ܝܗܘܐ ܐܪܒܥܒܫܒܐ ܩܕ ܩܘܪܒܢ ܠܝܡܐ، ܝܡܐ ܡܨܥܝܬܐ، ܝܡܐ ܚܘܪܬܐ، Mediterranean، Mediterranean ܦܪܣܝܐ ܐܡܪܝ، ܩܘܪܒܐ ܕܐܢܐ ܡܝܢܐ ܕܐܡܪܚ ܠܗܘܢ ܕܡܨܪ، Egypt. ܐܗܐ Princess Elizabeth، ܐܗܐ aircraft carrier ܕܦܠܫܐ، ܕܐܝܬ ܗܘܐ ܠܗ F-35s on board، ܚܕ ܡܢܗ ܢܦܠ ܠܗ ܓܘ ܝܡܐ، ܐܡܪܝܟܝ̈ܐ ܘܐܢܓܠܣܢܝ̈ܐ ܘܐܚܪ̈ܢܐ ܛܘܝܐ ܝܢܐ ܒܬܪܗ. ܐܝܢܐ pilot eject ܥܒܝܕܐ ܝܠܗ. ܐܝܓܗ ܕܝܗܘܐ ܐܗܐ ܓܡܝ ܕܐܢܓܠܣܢܝ̈ܐ ܒܢܝ̈ ܐܘܡܬܝ ܥܒܕܐ ܬܡܐ maneuver، ܡܒܝܘܢܐ ܝܗܘܐ ܛܝܪ̈ܐ strategic ܕܐܘܪܘܣܢܝ̈ܐ ܦܪܚܐ ܝܗܘܐ ܡܢ ܬܡܐ ܒܝܬ ܟܝܢܝ̈ܐ ܩܘܪܒܐ. ܘܪܒܐ ܡܥܓܒܢܐ ܝܠܗ ܒܢܝ̈ ܐܘܡܬܝ. ܘܪܒܐ ܩܝܘܢܕܝܢܘܣܝܐ. ܣܒܒ ܐܡܪܝܟܝ̈ܐ ܥܒܪܐ ܝܗܘܘ ܓܘ ܕܐܗܐ ܝܡܐ ܟܘܡܬܐ، Black Sea، ܡܢ ܣܒܒ ܐܢܝ ܠܐ ܝܗܘܐ ܩܕ ܒܥܝ ܚܙܝ ܩܐ ܪܘܣܝܐ، ܝܐ ܥܒܕܝ threat ܩܐ ܪܘܣܝܐ. ܐܢܝ ܥܒܪܐ ܝܢܐ ܬܡܐ ܡܢ ܣܒܒ ܐܝܬܠܗܘܢ ܪܒܐ NATO members ܬܡܐ ܕܝܢܐ ܡܢܝܗܝ، ܡܢ ܐܡܪܝܟܝ̈ܐ. ܚܡܫܐ ܐܬܪ̈ܘܬܐ، ܚܕ ܡܢܝܗܝ ܝܠܗ ܬܘܪܟܝܐ، ܪܘܡܢܝܐ، ܒܘܠܓܪܝܐ، ܐܘܟܪܝܢ، ܐܘܦ ܙܐ ܓܘܪܓܝܐ. ܐܢܐ ܟܠܗ ܐܕܝܐ ܡܢ ܐܡܪܝܟܐ ܝܠܗ ܡܢ ܝܘܪܘܦ. ܐܝܬ ܪܘܣܝܐ ܩܡܘ ܓܪܓ ܟܪܒܐ ܠܕܐܗܐ ܡܢܕܝ ܩܕ ܐܢܐ ܥܒܪܐ ܝܢܐ ܓܡܝ̈ܐ ܘܐܢ submarine ܕܐܡܪܝܟܝ̈ܐ ܬܡܐ ܙܐ؟ ܐܢܐ ܟܠܗ ܝܢܐ ܥܒܪܐ ܓܘ ܡܝ̈ܐ ܕܪܘܣܝܐ. ܒܝܕܥܝܐ ܝܠܗ ܡܒܝܘܢܐ ܝܠܗ ܒܢܝ̈ ܐܘܡܬܝ، ܩܕ ܐܝܟ Prince Charles ܘܚܢܝܡܘܣ ܠܐ ܗܘܐ ܠܗܘܢ ܟܣ السيسي، ܒܬܪ ܕܐܝ Exactly، ܠܗܘ ܝܘܡܐ ܛܝܪܐ ܢܦܠ ܠܗ ܓܘ ܡܝܐ، ܗܠ ܐܕܝܐ ܠܐ ܝܗܘܐ ܡܘܫܟܚ، ܝܥܢܝ، ܠܐ ܝܗܘܐ ܡܘܫܟܚ ܓܠܕܐ، ܝܥܢܝ ܒܡܫܟܚܝ ܩܪܒܘܢܐ ܠܡܫܟܚܬܗ، ܘܒܟܐ ܡܘܫܟܚ ܠܐ ܝܢܐ ܒܓܠܝܐ. ܐܠܗܐ ܕܠܐ ܥܒܕ ܩܕ ܗܘܐ ܫܘܠܐ ܕܐܘܪܘܣܢܝܐ ܘܟܝܢܝܐ، ܗܘܐ ܡܚܝ ܗܘܝܐ. Out of balance ܥܒܝܕ ܗܘܝܐ aircraft، F-35. ܣܒܒ ܐܝܐ ܡܨܝܐ ܡܩܡܐ ܚܕ ܓܘܢܚܐ ܪܒܐ ܓܘܪܐ. ܐܘܦ ܙܐ ال border ܒܝܠ ܐܘܟܪܝܢ ܘܪܘܣܝܐ ܠܐ ܝܠܗ ܨܦܝܝ. ܬܡܐ ܚܝܠܘ̈ܬܐ ܐܘܪܘܣܢܝܐ ܓܡܥܐ ܝܢܐ ܪܒܐ، ܐܘܦ ܐܘܟܪܢܝܐ، ܘܡܬܗܘܝܢܬܐ ܝܠܗ ܕܚܕ ܦܠܫܐ ܗܘܐ، ܐܢ ܠܐ control ܥܒܕܝ ܠܗ. ܘܐܘܪܘܣܢܝܐ ܒܢܡܬܝ ܚܕܟܡܐ ܥܒܕܐ ܝܢܐ ܚܠܛ̈ܐ ܓܘܪ̈ܐ، ܚܪܬܐ ܒܕܝܪܐ ܝܢܐ ܡܢ ܚܠܛ̈ܐ ܪܒܐ ܕܪܢܓ. ܐܗܐ ܠܐ ܝܠܗ ܨܦܝܝ ܩܐ ܪܘܣܝܐ. ܩܕ ܐܙܠܝ مثلا، ܐܢ ܝܗܘܐ ܪܒܐ ܨܦܝܝ ܒܢܡܬܝ ܐܢܐ ܐܬܪ̈ܘܬܐ ܕܝܗܘܐ ܟܠܗ ܚܕܪܘܢܐ، ܩܡܘ ܓܪܓ ܐܙܠܝ ܗܘܐ ܠܓܒܐ ܕܐܡܪܝܟܐ ܝܐ Europe؟ ܩܡܘ ܓܘܪܓܝܐ؟ ܩܡܘ ܬܘܪܟܝܐ؟ ܩܡܘ ܒܘܠܓܪܝܐ، ܪܘܡܢܝܐ، ܐܘܟܪܝܢ ܓܢܗ، ܩܡܘ ܓܪܓ ܐܙܠܝ؟ ܪܘܣܝܐ ܒܢܡܬܝ ܡܦܠܘܚܐ ܝܠܗ ܚܕ ܦܨܠܐ ܕpolicy، ܚܕ diplomacy، blackmail. ܐܗܐ ܕܘܢܝܐ ܪܓܫܬܐ ܝܠܗ ܒܝܗ. ܐܡܪܝܟܐ ܒܢܡܬܝ ܝܠܗ the major power ܕܘܢܝܐ، ܒܘܫ ܚܝܠܢܬܐ. ܐܦܢ ܪܘܣܝܐ ܐܝܬ ܠܗ atom ܘܫܘܠܐ ܘܡܢܕܝܢ̈ܐ ܐܢܐ، ܐܝܢܐ ܐܢܐ ܠܐ ܝܠܗ ܡܥܢܝܐ ܩܕ ܐܡܪܝܟܝ̈ܐ ܒܥܝ ܦܠܫܝ ܡܢ ܪܘܣܝܐ. ܗܡܫܐ ܫܠܘܠܐ ܝܠܗ ܪܘܣܝܐ ܕܠܐ ܥܒܕܐ ܚܕ ܫܘܠܐ ܫܝܕܢܐ. ܐܝܢܐ ܗܠ ܕܐܘܪܘܣܢܝܐ ܚܕ ܝܘܡܐ ܡܝܩܪܐ ܦܘܬܝܢ ܫܚܠܦܝ ܠܗ، ܘܒܘܬ ܕܐܗܐ ܥܬܝܕ ܨܦܝܝ ܒܬ ܗܘܝ ܠܗܘܢ. ܡܢ ܣܒܒ ܩܡܘ ܓܪܓ ܪܘܣܝܐ ܠܐ ܗܘܝܐ ܚܕ ܝܘܡܐ join ܥܒܕܐ، ܓܢܗ ܗܘܝܐ part of European Union. Join ܥܒܕܐ ܡܢ European Union، ܩܡܘ ܠܐ؟ ܩܡܘ ܪܘܣܝܐ ܠܐ ܗܘܝܐ ܡܢ ناتو؟ ܓܢܗ ܗܘܝܐ ܓܘ ناتو. ܡܘܕܝ ܝܠܗ ܢܝܫܐ؟ ܐܬܪܐ ܦܬܝܚܬܐ ܝܠܗ ناتو ܩܬܝܗܝ ܩܕ ܐܢܝ ܟܠܗ ܗܘܝ ܚܕ. ܝܐ ܥܒܪܝ ܗܘܘ ܓܘ ܕܐܗܐ European Union. ܡܘܕܝ ܝܠܗ ܩܢܝܬܐ ܕܪܘܣܝܐ ܩܕ ܚܠܘܢܐ ܝܠܗ ܩܐ China؟ ܘܒܚܫܒܐ ܝܠܗ ܪܘܣܝܐ ܩܕ ܐܡܪܝܟܐ ܘWest ܘܕܘܢܝܐ ܡܘܪܕܢܬܐ ܒܬ ܙܕܥܝ ܡܢ China؟ ܒܡܘ؟ ܐܗܐ ܓܪܓ ܪܒܐ ܬܚܡܢܝ ܠܗ. ܘܐܢܐ ܝܘܢ ܩܝܘܢ ܕܝܢܘܣܝܐ ܒܢܡܬܝ ܒܬ ܐܬܐ ܩܐ ܕܐܗܐ Mother Earth. ܐܢ ܒܥܝ ܫܪܝ ܗܕܟܐ ܩܪܒܐ ܒܢܡܬܝ ܒܬ ܡܦܠܚܝ atom، nuclear. ܘܐܗܐ ܠܐ ܝܠܗ ܨܦܝܝ. ܒܝܕܥܝܐ ܝܠܗ ܥܡܐ ܐܘܪܘܣܢܝܐ، ܐܢܐ ܒܚܫܒܢ ܓܘ ܕܥܬܝܕ ܓܪܓ ܗܘܝ ܐܬܐ ܠܗܘܢ ܚܕ president ܚܕܟܡܐ ܒܘܫ ܡܠܝܐ. ܘܐܝܬ ܠܗܘܢ ܒܢܡܬܝ ܐܘܪܘܣܢܝܐ ܐܝܬ ܠܗܘܢ ܓܢܒܪ̈ܐ ܦܘܠܝܛܝܩܝ̈ܐ. ܦܘܬܝܢ ܓܪܘܒܐ ܝܠܗ ܩܕ ܐܘܣ ܗܘ ܝܠܗ ܚܝܠܢܐ، ܚܝܠܢܐ. ܠܐ، ܠܐ ܝܠܗ ܚܝܠܢܐ. ܗܘ ܒܝܕܥܝܐ ܝܠܗ ܠܐ ܝܠܗ ܚܝܠܢܐ ܩܐ ܐܡܪܝܟܐ. ܐܝܓܗ ܩܡܘܕܝ ܚܝܠܢܐ ܗܕܟܐ ܒܙܐ ܒܫܘܪܐ؟ ܘܐܡܪܝܟܐ ܠܐ ܝܠܗ provoke ܥܒܕܘܟ، ܠܐ ܝܠܗ ܥܓܘܙܘܟ، ܠܐ ܝܠܗ threat ܥܒܕܘܟ. ܒܬܪ ܠܗ ܚܕ ܓܡܝ ܕܐܡܪܝܟܝ̈ܐ ܓܘ Black Sea، ܒܚܙܝܐ ܕܐܢܐ ܓܡܝ ܕܐܘܪܘܣܢܝܐ ܕܘܢ escort ܥܒܕܘ ܡܢ ܕܗܝ ܦܬܐ ܡܢ ܪܚܩܐ watch ܥܒܕܘ، ܩܡܘܕܝ؟ ܚܘ ܠܐ ܝܠܗ ܒܪܫ ܚܕ ܐܙܠܐ ܓܘ ܡܝ̈ܐ ܕܪܘܣܝܐ ܥܒܪܐ، ܓܘ ܕܣܗܡܐ ܕܪܘܣܝܐ. ܒܪܫ ܚܕ ܟܣ ܠܒܘܠܓܪܝܐ، ܒܪܫ ܚܕ ܐܢܐ ܠܡܝܢܐ ܕܐܘܟܪܢܝܐ، ܒܪܫ ܚܕ ܠܡܝܢܐ ܕܪܘܡܢܝܐ، ܒܪܫ ܚܕ ܠܬܘܪܟܝܐ، ܒܪܫ ܚܕ ܐܘܦ ܙܐ ܠܒܬܘܡܝ، ܐܝ ܕܝܠܗ ܓܘ ܡܘ ܝܠܗ ܫܡܗ؟ ܓܘܪܓܝܐ. ܩܡܘ ܝܢܐ ܐܢܐ ܛܝܪ̈ܐ ܦܪܫܘܚ provoke ܥܒܕܐ ܩܐ ܕܐܢܐ naval vessels ܕܐܡܪܝܟܝ̈ܐ؟ ܒܝܕܥܝܐ ܝܠܗ ܒܢܘܢܬܝ، ܐܗܐ ܝܠܗ ܚܕ ܩܝܘܢܕܝܢܘܣ ܪܒܐ، ܘܐܠܗܐ ܕܠܐ ܥܒܕ ܒܢܘܢܬܝ ܗܘܝ ܫܘܠܐ ܕܐܢܐ، ܝܥܢܝ ܐܝܐ ܗܘܝ ܚܕ ܡܢܕܝ ܒܐܝܕܗ ܩܕ ܐܝܐ ܗܘܝ ܡܘܨܠܝܗ F-35، ܐܢ ܗܘܝܐ ܗܕܟܐ ܒܢܘܢܬܝ، ܝܐ ܚܪܬܐ ܨܠܝܐ ܬܡܐ ܚܕ ܓܢܝܒܘ ܡܢ ܚܘܬ ܝܡܐ ܠܒܠܘ. ܩܕ check ܥܒܕܝ ܡܘܬܢ ܓܘܗ. ܐܝܐ ܒܪܝܐ ܦܠܫܐ ܪܒܐ ܚܪܒܐ. ܐܝܐ ܝܠܗ attack ܠܐܡܪܝܟܐ، Britain. ܣܒܒ ܐܗܐ ܝܗܘܐ ܕRoyal Air Force، F-35 ܕܐܡܪܝܟܐ ܝܠܗ ܕܘܙ. ܘܝܠܗ ܒܘܫ modern ܕܝܗ، ܒܘܫ ܚܝܠܢܬܐ ܩܕ ܝܠܗ vertical take off landing، ܐܘܦ ܙܐ technology ܪܒܐ ܐܚܪܝܐ ܓܘܗ ܝܠܗ fighter jet. ܐܝܬܐ، ܐܝܢܐ ܐܚܢܢ ܒܘܬ ܩܨܬܐ ܡܪܡܬܝ، ܐܬܘܪ̈ܝܐ ܕܝܢ ܩܕ ܓܘ ܚܘܪܙܐ ܕܒܐܬܝܐ ܝܠܗ ܒܓܪܒܢ ܗܡܙܡܢ ܒܘܬ ܐܬܘܪ̈ܝܐ ܕܫܘܕܪܢ ܝܘܢ ܬܠܬܐ ܐܪܒܥܐ ܓܗ̈ܐ ܙܐ ܗܡܙܡܢ ܐܝܟ ܡܘܝܕܠܐ، ܕܝܢܐ ܡܢ ܐܬܪܐ ܕܓܘܪܓܝܣܬܢ، Georgia، ܬܒܠܝܣܝ. ܡܚܝܢ ܝܗܘܐ تلفون، ܝܕܥܚ ܠܗܘܢ. ܐܚܢܢ 2007 ܝܘܚ ܗܘܐ ܬܡܐ. ܓܘ ܚܘܪܙܐ ܕܒܐܬܝܐ ܝܠܗ ܒܓܪܒܢ ܗܡܙܡܢ ܒܗܘ ܡܢܕܝ. ܐܝܢܐ ܡܐ ܦܬܐ ܐܚܪܬܐ ܒܢܡܬܝ ܒܚܙܝܐ ܝܬܘܢ، ܗܠܐ ܐܗܐ ܟܬܪܐ ܕسعودية ܡܢ ܠܒܢܢ ܠܐ ܝܢܐ ܐܡܐ ܓܘ ܡܫܪܝܐ. السعودية ܕܥܒܕܐ ܗܘܐ ܪܒܐ، ܝܥܢܝ، ܩܡܘ ܩܪܕܚܝ ܡܘ ܗܡܙܡܐ ܝܠܗ. ܐܝܢܐ ܠܒܢܢ ܟܠܝܬܐ ܝܠܗ ܠܐܘܪܚܗ، ܠܐ ܫܚܠܦܐ ܠܗ ܚܒܪܗ، ܠܐ ܫܚܠܦܐ ܠܗ ܘܙܝܪ. ܩܡܘ ܫܚܠܦܐ ܠܗ؟ ܟܠ ܚܕ ܐܙܠ ܠܐܘܪܚܗ. السعودية ܠܐ ܝܠܗ ܡܩܘܒܠ، ܠܐ ܗܘܝ ܠܗ relations، ܠܐ ܗܘܝ ܠܗ embassies، so what؟ ܒܐܘܦ ܙܐ ܣܘܪܝܐ ܒܢܡܬܝ، ܐܢ ܐܬܪ̈ܘܬܐ ܥܪܒܝ̈ܐ ܓܪܘܒܐ ܝܠܗ ܙܘܕܐ ܩܪܒܢܝ ܡܢ ܐܣܕ، ܩܕ ܦܝܫܢܝ، ܩܕ ܐܚܪܢܐ ܓܪܒܝ ܐܢ ܚܘܙܕܓܐ ܐܬܝܐ ܝܠܗ ܠܐܬܪܐ ܘܠܓܢܗ ܩܨܬ ܥܪܒܝܬܐ ܓܢܗ ܐܬܝ ܟܠܗ ܡܕܢܚܐ ܡܨܥܝܐ. ܒܥܝ ܚܕܟܐ ܓܡܥܝ ܠܗ، ܘܐܚܪܢܐ ܠܐ ܗܘܝ ܕܪܩܘܒܠ ܕܐܣܕ. ܘܐܗܐ ܡܢܕܝ ܝܠܗ ܚܕ ܡܢܕܝ ܨܦܝܝ، ܝܥܢܝ ܒܘܫ ܨܦܝܝ ܩܐ ܣܘܪܝܐ ܒܬ ܗܘܝܐ. ܐܘܦ ܙܐ ܐܢܐ ܕܘܟܢ̈ܐ ܕܚܒܘܪ ܝܢܐ ܒܢܡܬܝ ܐܢܝ، ܗܠܐ ܐܡܪܝܟܝ̈ܐ ܘܪܘܣܢܝ̈ܐ ܠܝܓ ܒܢܐ ܕܝܪ ܙܘܪ ܘܚܒܘܪ ܝܢܐ، ܘܚܣܟܐ ܘܩܡܫܠܝ، ܐܢܝ ܙܐ ܐܬܘܪ̈ܝܐ ܕܝܢ ܠܐ ܓܪܫܝ ܐܝܕܐ، ܐܢܝ ܕܐܬܘܪ̈ܝܐ ܝܢܐ، ܐܝ ܐܪܥܐ ܠܐ ܝܗܘܐ ܠܐ ܕܥܪܒܝܐ ܠܐ ܕܩܘܪܕܝܐ. ܟܐ ܐܪ̈ܥܬܐ ܟܠܗ ܕܝܪܝ، ܣܒܒ ܠܐ ܝܢܐ ܙܒܢܐ. ܐܢܝ ܙܐ ܠܝܬ ܠܗܘܢ ܗܡܙܡܢ̈ܐ ܕܝܢ ܓܒܝ ܬܡܐ. ܘܐܗܐ ܟܬܪܐ ܙܐ ܓܗܐ ܕܓܪܫ ܦܐܫ ܫܪܝܐ ܡܢ ܓܘ ܓܢܗ ܕܡܣܩܘܣ ܓܘ، ܡܢ ܫܘܠܛܢܐ ܕܐܣܕ، ܫܘܠܛܢܐ ܕܣܘܪܝܐ ܓܢܗ. ܐܢܝ ܒܢܡܬܝ ܟܠܝܗܝ ܝܢܐ، ܐܢܝ pushes، ܐܢܝ ܚܠܘܨܝ̈ܐ ܠܥܡܐ ܐܫܘܪܝܐ ܩܕ ܓܠܕܐ ܩܪܒܢ ܡܢ ܕܐܗܐ ܬܚܡܢܬܐ ܕܝܢ ܒܢܡܬܝ ܩܐ ܫܩܠܬܐ ܕܐܩܠܝܡ ܐܫܘܪܝܐ. Conference Japan ܒܫܩܠ ܫܘܦܐ ܒܢܡܬܝ، ܐܝܐ ܠܝܬ ܕܝܪܬܐ ܡܢܗ. ܘܪܒܐ ܐܬܘܪ̈ܝܐ ܒܗܕܪܝ ܬܡܐ. ܘܫܒܘܩ ܡܢ ܕܐܗܐ ܒܢܡܬܝ ܐܚܢܢ ܗܠ ܩܕܡ ܫܘܠܛܢܐ ܐܫܘܪܝܐ ܗܠ ܕܝܬܘ ܣܘܪܓܢܘܬܐ ܕܘܟ already، ܝܥܢܝ ܡܢ ܥܝܪܩ ܓܢܗ approach ܗܘܝܬܢ ܒܐܘܪܚܐ ܕܐܢܝ ܦܘܠܝܛܝܩܝܬ̈ܐ ܥܝܪܩܝܬ̈ܐ، ܩܐ ܚܕ ܬܪܡܝܬܐ ܐܚܪܬܐ ܩܕ ܐܚܢܢ ܙܐ ܠܕܐܗܐ ܐܩܠܝܡܐ ܣܙܓܘܪܢ، ܝܥܢܝ ܐܚܢܢ ܗܘܝ ܠܢ ܕܘܟܐ. ܚܕ ܦܨܝܚܐ ܗܘܬ ܒܢܡܬܝ ܘܐܘܡܬܐ ܐܬܘܪܝܬܐ ܡܢܕܪܫ ܒܬ ܗܘܝ ܠܢ ܫܘܦܐ ܕܓܢܢ ܓܘ ܥܝܪܩ. ܪܓܘܟܘܢ ܩܘܪܒܢܘܟܘܢ ܝܠܗ ܣܝܠܕܐ ܘܗܠ ܚܘܪܙܐ ܕܒܐܬܝܐ ܝܠܗ ܒܫܒܩܢܘܟ ܫܠܡܐ ܘܦܘܫ ܡܫܝܢܐ.